mo fu cha me pa sa ma thong tin lu la yin ba le nga khan sa cha ne nga byo ma ya ba lu byo ma shi ya shi ya sai sia cha do su de cha lai da cha lai da yo naw kwa lu shin no ya do ma yaung ya de pi tai taung yong le de cha ba ya yi shin mo ga me chin thi na gong cha la nga hu lu daw byo lai chin ni ba lu byo ma a shi ko shi tai na phwin byo mi di chain ni su ngwe ma la de di ma la de cha naw da sai lu shin lo ma hou bi lu mu ye do ti de bo kaung di เออลูมูยตีบาพี่ฮะลาไปลาไปลูกตะกาลูมาหุเตะกว่าตาตะบีลูกตะกาลูมาเตะไอ้แม่เปียวนี่จ้ะดาเมียวเจอดาเมียวชิโตอ่ะปัญญาลูกไม่ไอ้ใหญ่หนีไปสิเออลูกตะกาลูมาสุบไปไหนออกมาเว้ยสุบไปสุบไปสุชาดากะตะคาตะลีบากว่าถูกป่ะสุชาดากะตะคาตะเลไปซะเยเมียวชิไอ้แท้อตองเนโคซ่าล่ะตันนี่วินน่ะเกดีฮะคุณเมียวชิอะเมียเยเมียกูสุชายอกล่ะมาตันนี่วินเนี่ยเนาะဟုတ်တယ်သူကြတယ်ရလို့အဲ့မဲ့လကားစားတာဘူးပြောနိုင်အချောဆုံးပဲကဲဒီတော့ဘုရားသခင်ညီလေးမရှိအမကြီးလူကလူမှမြန်ကကျွန်တော်ဆွချထားပါတယ်ဟုတ်ပါအဲ့ဒါဒီတော့ဘုရားသခင်ညီလေးမင်းတို့အားလားမင်းတို့ကသာလူတွေကယူစေတနာကောင်းလားကောင်းလားနဲ့ပြောနေတာဘာဖြစ်လို့တကယ်တမ်းတော့မင်းတို့အနေလူတွေကကြဒုလူမှရပို့ပြီးစေတနာကောင်းတယ်ဟုတ်ပါဗျာဟုတ်လို့တယ်ဟုတ်လို့တယ်ဟုတ်လို့တယ်သူကတော့ไก่တော့ไก่အလူတကနဲ့အလူမဆိုရင်အလူတကတဲ့အလူမပိုစင်နာကောင်းဟုတ်တယ်ဘယ်လောက်တည်းစင်နာကောင်းတယ်မဲ့တို့ဘယ်လောက်ကောင်းအမလေးအလူမတိုင်ခင်ရက်ကလေးရအလူမတိုင်ခင်ရက်ကလေးအမလေးတို့ဆိုင်ပွဲလာရင်တော့မိမငါတော့စိတ်ဝါချိုက်ဝါတသိန်းအဲတော်တသိန်းကျော်ကငွေไก่ဟုတ်ပါတသိန်းမင်းကတသိန်းဆိုငါငွေရှာတယ်လူငါ3သိန်း3သိန်းတော်ငွေရှာတာကျောက်ကစူဆောင်းရတာတော့ကျောက်က9သိန်းဟာဟာတယောက်နဲ့တော့လုံးတန်နေကြတာတိရမှလည်းဗျာမလဲမနဲ့တကယ်ဒါပြစေတနာကောင်းတယ်အမလေးပရိသတ်တွေကိုကျွေးမွေးနေကြစားကြတဲ့စားကြယူကျင်တဲ့လူယူစားကျင်တဲ့လူစားတဲ့စားကြတို့ကကုန်ကျင်လို့အလူပေးတာတဲ့ဟုတ်တယ်ဒါပြညံ့နေအလူမိုက်ဟိုအိမ်ထဲတွေငိုလာဘာလူလို့ဇွန်တချောင်းပြောက်သွားလို့ဟာနော်ဘုကံကလူနာဇုံးမှာငိုရလားအဲ့ဒါဘိုးဘွားဝိုက်ပစ္စည်းမလို့ပါအော်ရှင်ရုံးဝင်နေလေးမို့အဲ့ဒါမလို့ကြည့်တော့ဟာလားကျွန်တော်ဆွကြထားတယ်ကျွန်တော်ရဲ့သာသနာအလူရိုက်ကကြီးဦးငင်းဟုတ်ကဲ့ကျွန်တော်ရဲ့သာသနာအလူရိုက်ကမှကြီးတော့ခင်ပါလွင်ဟာဟာလားမိသားစုနဲ့ရိုက်ပါခါဟာလားကျွန်တော်ရဲ့မိပါဒီကျွေးမိပါဒီကျွေးဖာခင်နေအားလုံးအားလုံးပဲနော်ဟုတ်ကဲ့ဒီနေ့ဒီချိန်မှာစပြီးတော့စိတ်ချမ်းသာခြင်းကိုယ်ကြီးချမ်းသာခြင်းနဲ့ပြည့်စုံကြပါစီပြည့်စုံကြပါစီဟာလားအလူရီလည်းထက်ခါတော့လည်းပြီးနိုင်ကြပါစီသာသနာပြုနိုင်တဲ့ပုံကိုယ်ဒီပုံကိုယ်မြတ်ဒီဖြစ်ကြပါစေလို့ဒါစင်ဝင်ဆိုင်ကစုမုံအောင်တောင်းပစ်လိုက်ပါတယ်ဗျာကျေးဇူးတင်နေညီလေးဂီတနဲ့မီးမောက်ထိုးပြလိုက်ဒီကအတူဆိုရင်တော့အဲ့ပစ္စည်းအတူမသိရင်နောက်ထပ်ဘယ်သူမှမဝယ်ဘူးခင်ဗျာဝယ်ဘူးမဝယ်ဘူးရှင်နေပြိဿတရားကြွားတယ်ရေလို့မအောင်မေးပါနဲ့မတိကြနဲ့စေဝံချိုက်စိုင်းတော်မင်္ဂလာအပွဲအားတယ်ရေလို့မရှိပါဘူးခင်ဗျာမရှိပါဒီပွဲပြီးလို့ရှိရင်ကျွန်တော်တို့ပြင်ဦးလွင်ပဲပြင်ဦးလွင်ပြင်ဦးလွင်ပဲမှာ30 30ပြီးရင်နောက်ချိုးနောက်ချိုးနောက်ချိုးပြီးလို့ရှိရင်အဲလာရှိုးလာရှိုးလာရှိုးပြီးလို့ရှိရင်မူဆဲမူဆဲမူဆဲပြီးတော့အဲအလူတကာပွဲငါကြီးကိုမျိုးနိုင်လို့စီလောက်ကိုင်းလောက်ကိုင်းလောက်ကိုင်းပြီးတော့နံပါတ်3နံပါတ်3နံပါတ်3ပြီးလို့ရှိရင်ဟိုဘက်မှာအဲကျွန်တော်တို့မိုးမိတ်မိုးမိတ်အဲနေသားမောင်အဲဒုတ်သွားတီးရမယ်ပွဲတွေလားဟုတ်ပါဘူးခွာနွေးခေါင်းခေါင်းမငါတို့ကားနဲ့လက်ပါစီရဘလောက်ကောင်းမလို့လို့ဆိုလားဒါလောက်စီစေးတန်နေပါဆိုကားနဲ့လက်ပါစီရမယ်လို့ဟောဗျာမင်းကလည်းဘုလိုစင်လူတို့ဘာဝပဲဟာမဲအကြွားရှိနေအကြွားလေးသာကွာတဲ့ဘလို့ကွာလဲတိတော်တိတာကြွားနေမသိပြတာကြွားတာကွာလဲဘလို့လို့
โอ้ยแม่เนี่ยไม่ติดมาจ้วงอะไรเนี่ยเดี๋ยวช่วยแม่บลูจ้วงมันเอาบลูจ้วงโซโซกามาเลยแม่แม่เนี่ยอะไรก็มาทายดีจ้ะมีตัวมีลีดีเอ้ยเดี๋ยวก็เล็กก็อับดีกว่าท่าละอับดีเล็กสกันเนี่ยบาดีละ เอ้มันเนี่ยป้อมมาเย็นนี่แหละตุ้งตึงเงี้ยเย็นมีตัวมีกูไหมบาลูแล้วจ้วงมันโดบาลูจ้วงมันติดมันตาลีจ้วงละบาลูลีเฮ้ก็มาเฮ้ก็มาบาลูเอ้บาลูเอ้เฮ้ก็มาเฮ้ก็มาบาลูเอ้บาลูเอ้ทีละทีละทีนั่นละเอ้ยแล้วก็มาอู้ละโอ้ยแล้วลูกจะก้าเมียแล้วก็สนิบองลูกลูกดาโอ้ชั่วลุยชั่วลุยเนี่ยมีเอาลูกไอ้ลูกมีเอาลูกดาพอให้ลูกดาแล้วสุดลีเปียละโอ้แล้วมาชีเดบุ้ยกว่าดีเปีย อ๋อมันแล้วสุดดีพี่อะไรแล้วสุดดีพี่อ๋อมาเลยกองมาบลูเปียเปียมาเนาะบลูเปียที่กองมางาหุ่นแล้วส่วนนั้นแล้วกองมาที่มาตาจวนนี่พี่จวนนี่แหละมาที่มาตาจวนนี่มางาเลยงาปลาเราเปียจวนมาเว้ยเอ้ยกูว่าปลาวัวทำมันเอาปลาวัวสวยจูงวัวทาร่าสวยจูงวัวสวยจูงวัวมาที่มาตาบลูจวนมาเด้อบลูจวนกองมาเฮ้กองมาปลาวัวงาหุ่นคนละล่ะที่ว่าไอ้ลูกหลานจวนละสวยจูงจวนละสวยจูงจวนละ เอ้ามาเลยแม่เลยเหนียวยังงานแม่มุ่งยังจะกวาดตูดีเลยเอ้ฟูชูนี่แล้วก็เดี๋ยวมาที่มาจ้าจ้วยออกมาก้าวเปล่าพายจ้วยพันนัดดอกมาที่มาจ้าจ้วยชาตีโอ้ยพันนัดดอกมาที่มาจ้าจ้วยเสียงร้องเลยอะจ้วยจ้าบอกว่าเดี๋ยวก็จะร้องนั่งเสียงเดี๋ยวก็จะร้องนะเดี๋ยวก็จะร้องนั่งสุดต้องร้องนั่งลีร้องนั่งงาร้องนั่งได้บอกลุยอะเบียงใส่จ้วยจ้าละเนี่ยที่จ้วยจ้าลูกเนี่ยเนี่ยที่จ้วยละอ๋อสรุปว่ามาเรียนบรรลุจ
哎，我这人啊，屋里混蛋嘛，搞那家的，就是不拿地的，搞嘛俺你呀呀的来搞嘛，哎，不要呀啦没，你呀呀的好啦，哎，俺这边干啦，这边搞嘛，哎，俺这边干叫做，没你啦，俺这边搞这边干啦，这边搞嘛，哎，没地方搞嘛，哎，俺身体里也来搞嘛没，没碰到你了，伙计呢？